ଏଇଟା ମାନେ କି ଆଜି ଷ୍ଟୋରି। କେତେ ଜଣଙ୍କ ଲାଇଫ୍ ଏମିତି ହେଇଛି, ଯାଇଛ, କ୍ୱେଶ୍ଚନଟା ପଢିଛ, ଆଉ ସାଙ୍ଗେ ସାଙ୍ଗେ ଲେଖା ଷ୍ଟାର୍ଟ କରିଦେଇଛ? ଆରେ ବା, ଏଇଟା ହିଁ ପ୍ରାକ୍ଟିସ କରିକି ଆସିଲେ, ଏଇଟା ହିଁ ପଢିଛ, ଘରେ ପହଞ୍ଚିକି ଦେଖିଛ କ୍ୱେଶ୍ଚନଟି ଭୁଲ ପଢିଦେଇଛ। ଏମିତି କାହା କାହା ଲାଇଫରେ ହେଇଛି? ହେଇଛି। ଆଉ ସେଇ ଫିଲିଂଟା ସବୁଠୁ ଭୟଙ୍କର ଫିଲିଂ, ହଁ କି ନାଇଁ? ବଡ କଷ୍ଟ ଲାଗେ ସେଇ ଟାଇମରେ। ତ ସେଇ ପାଇଁ ସବୁବେଳେ କଣ କରିବ? କ୍ୱେଶ୍ଚନଟାକୁ ଆଗେ ଭଲସେ ପଢିବ ଆଉ ବୁଝିବ। ଓକେ, ୟାକୁ ନେଇ ଗୋଟେ ଗପଟା ଶୁଣ। ସାନ ମୁଣ୍ଡାମୁଣି ଜାଗା ପ୍ରାୟ ସମସ୍ତେ ଜାଣିଥିବ। ଯାଇଛ କେବେ ସାନ ମୁଣ୍ଡାମୁଣି? ଯାଇଛ? ସାନ ମୁଣ୍ଡାମୁଣି ଗୋଟେ ଜାଗା, ବଢିଆ ଜାଗାଟା ଅଛି। ସେଠି ଗୋଟେ ବଢିଆ ହୋଟେଲଟା ଥିଲା, ହେଲା। ସେ ହୋଟେଲ ସାମ୍ନାରେ ଲେଖା ହେଇଛି, ଯିଏ ଯାହା ଖାଉଛ ଖାଅ, ଯେତେ ଖାଉଛ ଖାଅ, କିନ୍ତୁ ପଇସାଟା ତମର ଗ୍ରାଣ୍ଡ ଚିଲଡ୍ରେନ, ମାନେ ଗ୍ରାଣ୍ଡ ସନ୍ ହେଇପାରେ ବା ଗ୍ରାଣ୍ଡ ଡଟର ହେଇ, ସିଏ ପେମେଣ୍ଟ କରିବ। ସେଟା ଲେଖା ହେଇଥିଲା। ଓକେ, ତ ସେଇ ଏରିଆରେ ମୋତିଲାଲ ବୋଲି ଗୋଟେ ପିଲାଟା ଥିଲା, ହେଲା। ମୋତିଲାଲକୁ ଜାଣିଛ? ଜାଣିନଥିବ। ତ ସିଏ ଯାଇକି ହୋଟେଲ ପାଖରେ ଦେଖିଲା ଲେଖା ହେଇଛି ଏଇଟା, ପଶିଗଲା ଡାଇରେକ୍ଟ, ହେଲା। ତ ହୋଟେଲରେ ଯେ ମାଲିକ ଥିଲେ, ସେ ବସିଥିଲେ, ସେ ଯାଇକି ସେଠି ତାଙ୍କୁ ପଚାରିଲା, "ଓ, ଏଇଟା କଣ ଲେଖା ହେଇଛି?" "ହଁ ଆଜ୍ଞା, ଆମର ଏ ବ୍ୟବସ୍ଥା ଅଛି, ଆମର ଏ ହୋଟେଲ 200 ବର୍ଷର ପୁରୁଣା, ଆମେ ଏମିତି ଚଲେଇଛୁ, ଯିଏ ଯାହା ଖାଉଛି ଖାଉ, କିନ୍ତୁ ପଇସା ପେମେଣ୍ଟଟା ତାର ଗ୍ରାଣ୍ଡ ସନ୍ ସିଏ ଦବ ବା ଗ୍ରାଣ୍ଡ ଡଟର ଯିଏ ହେଇଥିବ ସେମାନେ ଦେବେ।" ଓକେ, ତ ଇଏ କହିଲା, "ଆରେ ବା, ବଢିଆ ହବ।" କିନ୍ତୁ କହିଲା, "ମୋର ତ କାହିଁ ସେମିତି କେହି ନାହାନ୍ତି ଗ୍ରାଣ୍ଡ ସନ୍ କି ଗ୍ରାଣ୍ଡ ଡଟର, ମୋର ତ ଗୋଟେ 4 ବର୍ଷର ଗୋଟେ ଛୁଆଟା ଅଛି, ପୁଅଟା ଗୋଟେ ଅଛି 4 ବର୍ଷ।" ସେଇଠୁ ଯେ ମାଲିକ ସେ କହିଲେ, "କିଛି ଅସୁବିଧା ନାହିଁ, 4 ବର୍ଷର ପୁଅଟା ଅଛି, ସିଏ ତ ବଡ ହେଇକି ବାହା ହବ, ତାର ତ ପୁଣି ଛୁଆ ପିଲା ହେବେ କି ନାହିଁ, ସେମାନେ ପେମେଣ୍ଟ କରିବେ।" ଏ ବା, କହିଲା, "ବଢିଆ ଅଫର ଅଛି ବେ।" ତ ଏ କହିଲା, "ଆଜି ଦବେଇକି ଖାଇବା ଟିକେ।" ପଳେଇଲା, ବସିଲା ତାର ସେଇ ଯୋଉ ଟେବୁଲରେ ବସିଲା, ଆଉ ଅର୍ଡର କରି ଚାଲିଲା, ହେଲା। ଯାହା ଯାହା ଆଇଟମ ମନ ଖୁସି ପୁରା ଅର୍ଡର କରି ଚାଲିଲା। ସେ ଜୀବନରେ ଯେତିକି ଆଇଟମ ମାନେ ଖାଇ ନଥିଲା, ତାଠୁ ବେଶୀ ଆଇଟମ ସେ ଅର୍ଡର କରି ପକେଇଛି। ଓକେ, ସେ ମାନେ chicken lollipop, chicken tandoori, chicken biryani କରି ପକେଇଲା, ମଟନ କରି ପକେଇଲା, ପ୍ରନ୍, ଆଉ କି କି ଅଛି, ଅଣ୍ଡା, ଯାହା ଯାହା ଅଛି ସବୁ ଅର୍ଡର କରି ପକେଇଲା। ଆଉ ଖାଉଛି, ଗେମ୍ପୁଛି ପୁରା, ଦୁଇ ହାତରେ ଗେମ୍ପୁଛି ସେ। ଆଜି ମିଳିଛି, ଆଜି ଖାଇଲା। ଯାହା ପେମେଣ୍ଟ କିଏ କରିବ? ତାର ନାତି ହଉ କି ନାତୁଣୀ ହଉ, ଯିଏ ହଉ ପେମେଣ୍ଟ କରିବ। ତ ଏ ଖାଇ ଚାଲିଛି। ତାପରେ ତାଙ୍କର ୱେଟର ଆସିକି ପଚାରିଲା ପୁଣି, "ସାର୍, କଣ ଖାଲି ଖାଇବେ?" ନାଇଁ। ତ ସେଇଠି କହିଲା, "ହେଁ, ସେ ବ୍ୟବସ୍ଥା ବି ଅଛି?" ତ ମଗେଇଦେଲା। ଡ୍ରିଙ୍କ ଉପରେ ଯାହା ଯାହା ଥିଲା, ସେ ମସଲା କୋଲ୍ଡ ଡ୍ରିଙ୍କ ଯାହା ଯାହା ସେ ହୋଟେଲରେ ଯାହା ଥିଲା, ସବୁ ମଗେଇଦେଲା। ପିଇ ଚାଲିଲା ଆଉ ଖାଇ ଦେଇଛି। ସେ ଆସିଥିଲା ଯେତେବେଳେ ପୁରା ପେଟଟା ଏମିତି ଥିଲା, ଖାଇସାରିଲା ଏମିତି ହେଲା, ଏତିକି ଏତିକି ଯାଇ ଖାଇ ଦେଇଛି, ଏତିକି ଯାଇ ଖାଇ ଦେଇଛି। କହିଲା, ଲାଇଫ ହବ ତ ଏମିତି ଖାଇ ଦେଇଛି। ତାପରେ ଯାଇକି ସେ ତାଙ୍କର ଯେ ମାଲିକ ଥିଲା, ମାଲିକ ପାଖରେ ପହଞ୍ଚିଲା ଆଉ କହିଲା, "ଆଜି ପୁରା ମନଟା ବି ଶାନ୍ତି ହେଇଗଲା, ପେଟଟା ବି ପୁରା ଶାନ୍ତି ହେଇଗଲା।" ତ ସେଇଠୁ କହିଲା, "ହଉ, ଏମିତି ରେଗୁଲାର ଆସିବା ଆଉ।" ଏମିତି କହିଦେଇକି ପଳେଇ ଯାଉଥିଲା। ତ ସେଇଠୁ ତାଙ୍କର ଯେ ମାଲିକ, ସେ କହିଲା, "ନୋ, ନୋ, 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 ପେମେଣ୍ଟ କରିକି ଯାଆନ୍ତୁ।" "କି ପେମେଣ୍ଟ?" "ତୁମ ପାଖରେ ଲେଖା ହେଇଛି, ଯାହା ଖାଇବ ତୁମର ଗ୍ରାଣ୍ଡସନ୍ ପରା ଗ୍ରାଣ୍ଡ ଡଟର ସେମାନେ ପେମେଣ୍ଟ କରିବେ। କି ପେମେଣ୍ଟ ଦେବି ମୁଁ?" "ନା, ନା, ପେମେଣ୍ଟଟା କରିକି ଯାଆନ୍ତୁ।" ପୁଣି ଆଚ୍ଛା କଥା, ତମେ ଲେଖୁଛ ଗୋଟେ, ପୁଣି ପେମେଣ୍ଟ ଗୋଟେ। ତାପରେ ସେଇଠୁ ପୁଣି ସେ କହିଲେ ଯେ, ଆଉ ଏଇ ପେମେଣ୍ଟଟା ତୁମର ନାହିଁ, ଏଇ ପେମେଣ୍ଟଟା ହଉଛି ତୁମର ଯିଏ ଜେଜେବାପା, ସିଏ ଖାଇଦେଇ ଯାଇଥିଲେ, ତାଙ୍କର ପଇସାଟା ତମେ ଦେବ। ଇଏ ଯେତିକି ଟଙ୍କାର ଖାଇଥିଲା, ତାର ଡବଲ ପଇସା ଇଏ ପେମେଣ୍ଟ କରିକି ଆସିଲା। କି ପାଇଁ? କି ପାଇଁ? କାହିଁକି ନା ସେ ଖାଲି ପଢି ଦେଇଥିଲା, ବୁଝି ନଥିଲା। ହଁ କି ନାଇଁ? ଯାହା ଲେଖା ହେଇଛି ଖାଲି ସେଟା ପଢିଥିଲା, ବୁଝି ନଥିଲା ଯେ ତାର ବି ତ କିଏ ଗୋଟେ ଜେଜେବାପା ଥିବେ କି ନାଇଁ, ସେ କଥାଟା ସେ ବୁଝି ନଥିଲା। ଏମିତି କ୍ୱେଶ୍ଚନ ଯେତେବେଳେ ପଡେ ପରୀକ୍ଷାରେ, ଦେଖିଥିବ ଖାଲି ଗୋଟେ ଗୋଟେ ନୋଟ୍ କେଠି ଥିବ କିମ୍ବା କେଠି ନାହିଁ ଥିବ, ସେଇ ଗୋଟେ ଗୋଟେ ୱାର୍ଡ ପାଇଁ ପୁରା କ୍ୱେଶ୍ଚନଟାର ମିନିଂ ବଦଳିଯାଏ। ଆମେ ସେଟା ବେଳେ ବେଳେ ମାର୍କ କରୁନେ, ଖାଲି ଆନ୍ସର ଫାନ୍ସର ପଢି ଦେଇକି ପୁରା ଲେଖିବୁ। ଏମିତି ହୁଏ କି ନାହିଁ? ସବୁବେଳେ ଯେତେବେଳେ ପରୀକ୍ଷାରେ କ୍ୱେଶ୍ଚନଟା ପଢିବ, ବୁଝିବ କଣ ଲେଖା ହେଇଛି, ତାପରେ ଲେଖିବା ଷ୍ଟାର୍ଟ କରିବ। Okay, most underrated tips: you have to read the question thoroughly. ତା ମାନେ କ୍ୱେଶ୍ଚନଟାକୁ ଭଲସେ ପଢିବ ଆଉ ବୁଝିବ, ଦେନ୍ ଲେଖିବ। Is the moral of the story.